ହାଏ ଫ୍ରେଣ୍ଡସ୍, ନମସ୍କାର। ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଇଟା ସେ ବିହାଘରର ସେକେଣ୍ଡ ପାର୍ଟ ଏ। ବେଶୀ ଲମ୍ବା ହେଇଗଲା, ହେଥିଲାଗି ଛୋଟ୍ କରିକିରି ଦେଇଛେଁ। ଏ ବାବୁ ଧର, ତୁଇ ହାର ଧର। ଏନ୍ତା ପିନ୍ଧାବୁ। ରହ ରେ, କନଫ୍ୟୁଜ ନି କର, ସେ ତ ବଡ଼ ପିଲା ହଇରାଣ ହେଇଗଲା ନ। ଚଲ ବେ, ଛାଡ଼ ବେ, ଛାଡ଼ ବେ। ଦୁହିଟାକେ ଛାଡ଼। ହୁଲୁଲି ନି ଦିଅ କାରେ, ହୁଲୁଲି ଦିଅ। ରହ, ନି ପିନ୍ଧା ତୁଇ ଏଖେନ୍, ପିନ୍ଧାବୁ ଯିବେ ତୁଇ। ହେ ତୋର ପାସେ ଖାଡ଼ା ନି ହୋ ରେ, ତାର ମୁକୁଟ୍ ବାଜି ଯିବା। ମୁନି ଧର, ମୁନି ଧର। ଏ ପିଲା ତୁଇ ଫାର୍ଷ୍ଟ ପିନ୍ଧାବୁ। ପିନ୍ଧା। ଏଟାକେ ପିନ୍ଧା। ଇଥି ପିନ୍ଧା, ଇଥି। ଇଥି ପିନ୍ଧା, ଇଥି। ସେଠି ଯାନ ରେ ବଡ଼ ପିଲା। ପାଟି ଗିରା, ସେଠି ଯାଅ। ଆମେ ଦେଖମୁ, ଢୁକବା ନି କି? ହଁ, ଏତ୍କି ହେଲେ କି ଧର, ଏତ୍କି ଧର। ପିନ୍ଧା। ଏ ମୁଦି ବନେଇଛ ଯେ ନି ଢୁକବାର କେ। ଇଥି ପିନ୍ଧା, ଇଥି ପିନ୍ଧା, ଇଥି ପିନ୍ଧା। ଇଥି। ନି ଲାଗେ ବେଟା ଦିଦି, ମାଉସୀ, ନି ଲାଗେ। ଜୁହାର କର ତୋର ବରକେ। ମୁଡ଼ିଆ ମାରବା, ମୁଡ଼ିଆ ମାରବା। ହେ, ପଡ଼ିଗଲା। ମାଲା ନି ନା ରେ? ମାଲା ନି ନା ଗଞ୍ଜେ। ମାଲା ଗୁଟେ। ଥାଉ, କିଛି ନୁହେଁ। କିଛି ନି ତ, ସିନ୍ଦୁର କାଇଁ ଦେଲ? ଏ ସିନ୍ଦୁରଟା କାଇଁ ଦେଲ? ଧର, ଧର, ଧର। ବନେଇଥିଲ କାକେ? ପଇସା ଦିଅ। ପଇସା। ହେନ୍ତା ନାଇଁ କରି ଦେ ତୁମନି। ଧର, ବୁଝି ସିନ୍ଦୁର ଧର। ଚଲୋ ତରେ ମତେ ଟିକେ ଛାଡ଼ ରେ। ହେଟା। ଜୁହାର କରବା, ମୁଣ୍ଡିଆ ମାର। ହେନ୍ତା ନି କରତ ରେ, ବିହା କରୁଥିଲେ ନା ଗାଁ ତାକେ। ହେଲା କେଁ? ହେଲା ତ? ଇଟା ପୁରା ହେଇଗଲା ବର ପିଲା କନିଆ ବୋଲ। ଆଜ୍ ନୁ ବିହା ହେଲ, ସେ ତାକେ କହବ, ଏ ନା ଗୋ ଆସ ତ ବୋଲବ, ଆଉ ସେ କହବା, ହଇ ରେ ବୋଲବା। ହଁ, ଧର ରେ, ମା ବୁଆ କେ କିଏ ଯେ? ଇବା ଯା ରେ ତୁଇ। ଆହା ତ ପୁନମ ହାତ ଧରା ବାବା, ତମର ଯୋଡ଼େ ନି ଧର। ମା ବୁଆ ଧର। ଦେଖା, ଚାଉଲ ନ। ଦେଖିବେ ମୁଇଁ। ନି ଦିଶେ ଗୋଟା। ଏନ୍ତା ଗୋଟେ କିଏ ହାତ ଧର। ଆ ପାପୁଆ। ଏନ୍ତା, ଏନ୍ତା କର। ଏ ଗଲୁ ତୁଇ ଏନ୍ତା କର। ଏନ୍ତା ଖାପଲା, ଖାପଲା। ଘରେ ଉଞ୍ଜରି ଚଲଟା ଦେମା ନ। ଏ କାକାଟା, କଷା ଗରୁଟା ବି ଆନି, ମୁଇଁ ଯାଉଛେ ଆନିବି। ଦୁଇଟା। ଏ ସାତ, ଏ ତମେ ଟେକ ବୋ, ଟେକ। ପକାଅ, ପକାଅ ତଲି। ଛାଡ଼ି ଦିଅ, ଛାଡ଼ି ଦିଅ, ପଡ଼ିଦେବା ହାତ କେ। ଫେର୍ ଧର, ଫେର୍ ଧର। ପକା। ପକା। ତିନ୍ ଥର ହେଲା, ଆଉ କରବ। ଏ ପୁନମ, ଆ ଧରବ। ଏ ପୁନମ। ଏ ହଗରି ଗୁଡୁ ଗୁଟେ ହବା। ହଗରି ଗୁଡୁ ଗୁଟେ। ବାଲ୍ଟିନ୍ ଗୁଟେ ଦେବି। ଆଚ୍ଛା, ଏଟା ଖାନ୍ ଏନ୍ତା କର, ଏନ୍ତା କର। ଦୁଇଟା ତାର ଉପରେ ଯୁଡ଼। ପକାବନି? ଏ ପୁନମ, ଯା ରେ, ତୋ ଟାଇମ୍ ଯା। ରୂପାର ଶାଗ ସବଜି ଦେମା ହେଲେ। ଏ ଗଲୁ ଚକା ମାର, କାଣା ଫେରକା ମାରିଛୁ? ଆରେ ସୁତା ଖୁନେ ଆନବୁ ଯା। ସୁତା ଫେରକା ନୁହଁ, ଏନ୍ତା ସସ୍ତେ ନି ରେ, ସୁତା ଲାଗ୍ସି। ରୁକ, ମୁଇଁ ନି ପକାଇ। ନନ୍ଦିତା। ମୁଇଁ ନି ପକାଇ। ନି ପକାଇ। ଆଦରେ ପଡ଼ିଗଲା ଯେ ଦଉଛି ବାବୁ ଧର। ଦୁଇଟା ମତ କାହାରି ରୋହିଟା। ଆରେ ଏଟା ତାର ପିଲାର ବହେନ ର ଏଟା। ହଁ। ଯେ ଆଦେ କନିଆ ଟୁକେଲ କେ ଭୋକ ଲାଗଲା ନ ବଗେ ଲାଗୁଛେ। ଏନେ ଖାଇବା ତାର ଶଶୁର ଘରନେ। ଯା, ତୋର ତ ଦେବୁଟା ଆନବୁ ଯା। ଆବେ ଏଇଟା ମୁଇଁ ଦେବି ଦୁଇଟା। ଘରେ ଦେଖିଲେ ହଲୁଛି। ନା କୁଟକି ତ ଆମେ ଦେଇଛୁ ଯେ ବଡ଼େ ହେଇଯାଉଛି। ଛୁଟେଟା ତ ତକନି। ହେଗରା ଦେଇଛନ୍, ଆମେ କାଁ କରମୁ? ହାର ବି ଦେଖ ନ ଫିନେ। ହଁ, ହେଗରା ମଡ଼େ ଦେଖ ନ। ପିନ୍ଧାଲେ କେଁ ରେ? ଏ ଦେଖ, ଦେଖ, ଏଇ ଦେଖ। ଦେଖ, ଏଇ ଫଟୋ କରବେ, ଏଇ ଫଟୋ କର। ଏ ଚକା ମାର। ଏ, ପଇସା କେତେବେଲେ ଦେବୁ? ଦେବି ର। ଏଟା ବାଲ୍ଟି ବୁଲଟା ଧରିକି କର। ଏଟା କାଁ କରୁଛ? ହେଇଗଲା। ଧର, ତମର ଜୁତା ଦିଅ, ଜୁତା ଦିଅ, ପଇସା ଧର। ନି ରେ, ହେଦି ପର ପାଏ, ଡାଲି ପଇସା ଦା। ହଁ, ଚଲ, ଉଠ। ଉଠ ରେ, ତମେ ଉଠାବ। ଏ, ନି, ପକା ରେ, ହେଟା କିଏ? ପକା, ପକା, ପକା। ମୁତି କା ପକେଇ ଦଉଛେ। ଏ, ତୋର ମୁନ୍ଦି। ଏ ଦୁଇଟା ମୁନ୍ଦିର ଢିଲା ଟେଙ୍ଗା ରେ। ଦୁଇ ଜଣ ତ ତମେ ବି ଠିକ୍ ବାଛିଛ, ତମେ ବି ଠିକ୍ ବାଛିଛ। ଏ ବଡ଼େ ଦାଦା ରେ, ଏଟା କାଁ ଲୋକ ବୋଲଛେ? ଏ, ବଡ଼ ପିଲା। ଚଲ୍ ଯୋଉ ଦେବା, ଆ। ହେନେ ବସାବେ କନିଆ ଟୁକେଲ୍ କେ, ଆ। ଏ କନିଆ ଟୁକେଲ୍ ବନେଇଛ ନା? ଆ, ପଲିଆ, ପଲିଆ। ହେନେ ଜୁଗିଛନ୍ ରେ। ଆସ। ଆମକୁ ଜୁତା ଦୁକାନି ଦେଇ ଦିଅ ବେ। ହଁ, ନେ, ନେ। ପଇସା ଦିଅ, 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 ଦିଅ। ଏ, ଧର, ତୋର ଜୁତା ଦୁକାନି ଦେ ଦେ, 100 ଟଙ୍କା। ମାଗୁ, 100 ଟଙ୍କା କାଣା ବେ? ଦେଖ ରେ, ତୁମର ପଇସା କେରେ ଧରିଛ ଯେ ମା। ହଁ। ରହ ରେ, କେନ୍ତା ଘିଚ? ହଁ, ହେଲା, ହେଲା। ଆମକୁ 10 ଟଙ୍କା। ଏ, ତୁମର ବାର୍ ଛେକାନିଟା ଫାର୍ଷ୍ଟ ଦିଅ, ହେଟା ହମକେ ସବୁ ଦିଅ। ରହ, ଧର। ତୁଇ ତାର ଛେକି ଦେଇଛୁ ରେ। ଆଉ ଗୁଟେ ଦିଅ। ଓ ମମି। ଆ, ଇତାକେ ଦେ, ଇତାକେ। ଇତା ଗୁଟେ ଦେ ଦେ, ଇତା ଗୁଟେ ଦେ, ଧର। ଆଉ ଆମକୁ ଦିଅ, କେରେ ପଇସା ଦିଅ ଆମକୁ। ଜାନୁ। ମାଗୋ। ଦେ ଦେ ରେ, ତାକେ ଆଉ ଦୁଇଟା ବାବୁ। ଧର। ଆଉ ଦିଅ, ଇତା ଗୁଟେ ଦେ ଦେ। ଆମକୁ ବି ଦିଅ, ମତେ ବି ଦିଅ। ଧର, ଆ ଧର। ତୁମର ଭାଗ, ତୁମର ଭାଟକେ ସବୁଦିନ ମାଗୋ। ଇତାକେ ଦୁଇଟା ଦେ ଦେ। ସବକେ ଦେବି ରହ। ହମକେ ଜୁତା ଦେ ଦେ। ଦେଖ ବେ। ଜୁତା ଦିଅ, ଟୁକେଲର ଜୁତା ଦିଅ, ପିଲାର ଜୁତା ଦିଅ। ଧର, ପ୍ରମି ଧର। ହେତ୍କି ଦେଇଛନ୍ କାଏଁ ଯେ, କାଁ କରବ ତମେ ଛୁଆ ଗୁରା, ହେତ୍କି। ଧର, ତାହେଲେ ନେଇ ଯା ତୁଇ। କାଁ କରବୁ ପଇସା? ଇଟା କେ ଦେ ଦେ, ଦିଦି କେ ଦେ ଦେ, ଦିଦି କେ। ନେ ବୋ, ଧର, ତାର ନେଇ ଯା ହେଟା। ହେରା, ହେରା, ଧରି। କାଁ କରବୁ ତୁଇ? ମୁଁ ଖେଲମୁ। ହଁ, ହଁ, ଦେ, ଏତ୍କି। ଏଛେନ୍ ବରପିଲା ବୁନଛୁ ର, ହେନ୍ତା ନି କହ, ଭିଡିଓ କରୁଛେଁ। ଏ, ରହ ହେଦି। ଚଲ ଢୁକ। ଦାଦା। ଇଥି ଦେ, ଇଥି ପଇସା ଦେ। କେତେ ପଇସା ନେସ? ଏ ବାବୁ, ଇଥି ପଇସା ଦେ। ମତେ ପଇସା ଦେ, ପଇସା ଦେ। ଦେବା, ଦେବା, ରହ, ରହ। ରହ, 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 ଦେବା, ରହ। ଏ, ପ୍ରମିତ କେ ନେଇକି ଦେ, ଦୁଇଟା। ଏ, ବୁଆ, ମୁଇଁ ଅଛେଁ। ଦେଇ ଦେ, ଦେଇ ଦେ। ପଇସା ଦେଲୁ କାହିଁ? ଏ ବାରୁ, ଜୁତା ଆରଟା ମାଡ଼ିକିରି ଢୁକ। ଏ ବାରେ। କାନରେ ଏଇ ବା ଲମାଲା ଯେ କାନ୍ଦି ନି ବି କେ। ଏ ଗଲି ଜୁହାର କର, ଢୁକି ଯାଉଛ, ଜୁହାର କର। ହେରେ ବାବୁ କେ ଦେଖବା ଯେ ତ। ଶାଦି ହୋ ଶାଦି। ଜୁହାର କର। ଏ ଝିଅ, ଏଇଠି ଦେ। ଟିକେ ଦେଖବୁ ଯେ ବାବୁ କେ। ଆନବୁ ଯା କିଛି ଯା। ଗାଡ଼ି ମଟର। ଜୁହାର କର, ଜୁହାର କର, ଜୁହାର କର। ଏ ବାବା, ଆ, ଆ। କାନରେ ଧୁମ କାନ। କାନ୍ଦଲେ ନ। ଏ ବା, ଢୁକି ଗଲ। ହଁ, ଦେ ଗଲେ ଦି, ତାଙ୍କର ବସ୍ତ୍ର ହରଣ ହେଇଗଲା। ହଁ। କିଛି ନି ହୋ, ବେଟା ଧରିଥା। ବସା, ବସା, ଧଇରା ବସା। ବସବ ଗଲୁ। ବସବ ପିଲା। ତୁଇ ଏକଲା ଆମେ ପିଲା ହେଇଗଲୁ। ହେ, ପିଲା ପାର୍ଟି ହେଇଗଲୁ, ହେ। ଆମେ ବି ଦେଖମୁ। କାକେ ଦେଖ ଯା, ତମେ ଟୁକେଲ କର। ନି ଗୋ, ଆମେ ପିଲା ପାର୍ଟି ହେଇଗଲୁ। ଏ, ଏଖେନ୍ ଆମେ ଡକି ପାର୍ଟି ହେଇଗଲୁ। ହେଇଗଲା। ବୁଝି ବାତ। କାହିଁ ଗଲା, ବୁଝି ବାତ। ଏଖେନ୍ ଯା ଢୁକା ତମର ରୁମ୍। ଏ ନା ବତା, ଚିରକି ପକେଇଥିବୁ। କିରଲା ଦି। କାଇଁ ହେଟେ ଦେଲୁ ତ କନିଆ ନିହା ହେଟେ କପଡ଼େ ହେଟେ। ତାମାନେ ହେଟେ ଦେବା ପୁକେ ଯା। ଏ ହେଟେ ତ ଇଟା ସବୁ। ଏ ସେ ଫଟୋ ବସନ୍ ଫୁଲ ଦିଆ ଦି ଯେ ହେଟା କରୁଛନ। ଏ ହଁ, ହଁ, ସେ ଗିଫ୍ଟ ଦେସନ୍ କେନ୍ ଯେ, ଇଟା, ଏ ପୁନମ ମମି, ଇଟା ଦେ। ବସାथे ଯେ, ନାଚତେ ଯେ, ଉଟା କଣ ହୋଇ? ଆ ଦେ ବେଦି, ସେ ଠିଆ ହବେ, ଦୁଇଟା ଠିଆ ହବେ। ଇଟା ମୁଇଁ ପୁନମ ଦେବୁ ଇଟା। ଏ ମା ନାଚ ହଁ ଇଟା ବେଦି ଏ। ଏ ବେଦି ନୁହେଁ, ଇଟା ବେଦି ଏ। ନା ରେ, ପଇସା ନେଲା ଗୁର୍ଦୁ ଗୁର୍ଦୁ, ଗଣତେ କାଞ୍ଜେ ନି ହେଟେଲ। କେତେ ଦେଛୁ, ଏତ୍କି ନିକିଲ। କାଇଁ ନିକିରଲା ତୁ ନା ବାବା? ବାବୁ ଛୁଆ। ମାଉସୀ ଏ। ମାଉସୀ ଏ। କେନ୍ତା ଗଲଟା ଦେଇଛି। ହେଇଗଲା। ତୋର ଫୁଲ ଦିଆ ଫଟୋ ଫୁଟା ହୋ। ଏ, ତୁଇ କି ବସବୁ, ସେ ଠିଆ ହେବା। ଧର, ତୁଇ ଦେବୁ। ଫୁଲ ତାକେ। ଛାଡ଼ି ଦେ ରେ, ଫଟୋ କରବା, ହାଜି ଛାଡ଼। କ୍ୟା ଫଟୋ କର, ଭିଡିଓ ବନେଇ ଦଉଛେ। ଏ ମୁନା। ତାର ବହେନ ଖାଇଦେଲା। ଏ ପିଲା, ତୋର ବହେନ କେ କାଇଁ କରୁଛୁ? ତୋର ବହେନ କେ। ଏ ନେ ଛା। ଗଲୁ, ତୋର ନନ୍ଦନ। ତୋର ନନ୍ଦନ। ଜୁହାର କରବ, ଏବେ ଦି ଛୁଟା। ଜୁହାର କରବ ତ, ଏଇଟା ଜୁହାର କରବ। ଏନେ ଜୁହାର କରିଦେ। ଭଲେ ସରେ ବୁଆ। ଖୁସ ରହ, ଆୟୁଷ୍ମାନ ଭଗବାନ, ସଭେ ଭଲସେ ଚଲବ। କଲିକାଲ କେଭେ ନି ଆଇବ। ଆଉ କିଛି ଛୁଆ ପିଲା ପାଞ୍ଚଟା ପାଞ୍ଚଟା କରବ। ପିଲା ତିନିଟା, ଟୋକି ଦୁଇଟା। ଆଉ କିଏ କିଏ ଦେବ? ସେ ତାକେ ସବକେ ଜୁହାର କଲାନ ସେ ନ। ଏ ନେ, ଧର, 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 ଧର। ତ ଦୋଦାଲ ଦେ, ଦେ। ଆରେ ଭାଇ, ଗୋଟେ ଭିତର ଖାଇବ। ଆ ଦେ, ଦେ, ଦାଦା ଦେ, ଦେ, ଇଏ ଦେ, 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 ଇଏ ଦେ, ଦେ। ମୋର୍ ମା ହେଦି କାହିଁ ଲୁକେଛେ? ନୂଆ ନୂଆ ବହ ଢୁକାଲା। ଏ ମା, ତୋର୍ ବହଲା କାକାଟା ଗେମ୍ ଗୋପା ଦେବେ। ସେ ଭିତରେ ତ ଚାଲି ନି ପାରବାର, କେନେ ଦେ। ଓ, ମୋର୍ ଝିଅ ତ ଅଧା। ମାଉସୀ ଏ ହୋଇ ଗୁଟେ। ନି ଲାଗବୁ, ନି ଲାଗବୁ, ବେଟା କାନ୍ଦବା। ତତେ ଡରସି ଦିଆ ଏଇଦି ପଲେ। ଇନା ବିହାର ସମାପ୍ତ କରମୁ। ହେଲା ତ? ବେଶୀ ବେଲ ରହି ନି ପାରୁ। ସମାପ୍ତ। ଚલો। ଆଉ ଭିଡିଓ ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଚલો, ହେଲା।